ຍິງຫູຕັບດັບໄມ້ ທັງວັນທັງຄືນ. ນັ້ນຄືການຊ້ອມລົບຂອງກອງພົນທະຫານປືນໃຫຍ່ ເປັນໜ່ວຍຂຶ້ນຕົງຕໍ່ກອງທັບບົກໄທ, ມີໜ້າທີ່ເປັນໜ່ວຍສະໜັບສະໜູນໜ່ວຍກຳລັງລົບຂອງກອງທັບບົກ ດ້ວຍການຍິງອາວຸດໜັກ ແລະ ປະຕິບັດພາລະກິດອື່ນໆ ຕາມທີ່ກອງທັບບົກກຳນົດ. ເມື່ອວັນທີ 11 ເມສາຍົນທີ່ຜ່ານມາ, ມີການຝຶກໜ່ວຍກອງພັນປືນໃຫຍ່ສະໜາມຂອງກອງທັບບົກ ດ້ວຍການຍິງອາວຸດໜັກ ແລະ ປະຕິບັດພາລະກິດປະຈຳປີ ພ.ສ. 2568 ກອງພັນທະຫານປືນໃຫຍ່ທີ 109 ກົມທະຫານປືນໃຫຍ່ທີ 9 ຕາມນະໂຍບາຍຂອງຜູ້ບັນຊາການທະຫານບົກ ແລະ ແມ່ທັບພາກທີ 1 ໄດ້ຈັດການຝຶກໃຫ້ກຳລັງລົບມີຂີດຄວາມສາມາດປະຕິບັດການລົບໃນເວລາກາງຄືນ. ກອງພົນທະຫານລາບທີ 9 ໂດຍກອງພັນທະຫານປືນໃຫຍ່ທີ 109 ກົມທະຫານປືນໃຫຍ່ທີ 9 ໄດ້ທຳການຝຶກເປັນໜ່ວຍກອງພັນປືນໃຫຍ່ສະໜາມ, ເນັ້ນໃຫ້ມີການຍິງສະໜັບສະໜູນດ້ວຍປືນໃຫຍ່ຂະໜາດ 155 ມິນລີເມັດ, ໂດຍມີການປະຕິບັດທີ່ສຳຄັນໃນເວລາກາງຄືນດັ່ງນີ້: ການເຄື່ອນຍ້າຍກອງຮ້ອຍປືນໃຫຍ່ເຂົ້າທີ່ຕັ້ງຍິງໃນເວລາກາງຄືນ ແລະ ຝຶກການຍິງສະໜັບສະໜູນໃນເວລາກາງຄືນ, ໂດຍມີພາລະກິດຍິງທີ່ສຳຄັນດັ່ງນີ້: ການຍິງສ່ອງສະຫວ່າງສະໜາມລົບ, ການຍິງປະສານສ່ອງສະຫວ່າງ, ການປັບການຍິງດ້ວຍກ້ອງ KN 200 ປະກອບ LP 7, ການຍິງລົບກວນຂັດຂວາງ, ການຍິງຫຼັກຖານແຕກອາກາດສູງ ແລະ ການຍິງສະໜັບສະໜູນການເຂົ້າຕີ, ໂດຍໃຫ້ມີການຍິງຕຽມ. ທັງນີ້ເພື່ອເປັນການຕວດຄວາມພ້ອມຂອງກຳລັງພົນ ແລະ ຍຸດໂທປະກອນ ໃນການປະຕິບັດທາງຍຸດທະວິທີຢ່າງຖືກຕ້ອງ, ເພື່ອໃຫ້ເກີດຄວາມພ້ອມໃນການປະຕິບັດຕາມແຜນປ້ອງກັນປະເທດຕາມແນວທາງການໃຊ້ກຳລັງຂອງກອງທັບບົກຕໍ່ໄປ. ທັງນີ້ກອງພົນທະຫານລາບທີ 9 ຊັກຊ້ອມຕວດສອບພ້ອມລົບ ເສີມສ້າງຄວາມໝັ້ນຄົງຂອງປະເທດ ເພື່ອສະແດງໃຫ້ເຫັນເຖິງຄວາມພ້ອມທາງດ້ານກຳລັງພົນ, ຍຸດໂທປະກອນ, ຍານພາຫະນະ ແລະ ການຕິດຕໍ່ສື່ສານ. ຜູ້ສື່ຂ່າວລາຍງານວ່າ ເພຈສູນປະຊາສຳພັນກອງທັບພາກທີ 1 ໄດ້ປະຊາສຳພັນການຊັກຊ້ອມການຕວດຄວາມພ້ອມລົບ ເສີມສ້າງຄວາມໝັ້ນຄົງຂອງປະເທດ ກອງພົນທະຫານລາບທີ 9 ຄ້າຍສຸລະສີ ໂດຍພັນເອກ ພັນສັກ ພຽວພານິດ ຜູ້ບັງຄັບການກົມທະຫານລາບທີ 29 ກອງພົນທະຫານລາບທີ 9 ໃນຖານະຜູ້ບັງຄັບການກົມທະຫານລາບສະເພາະກິດທີ 29 ເປັນປະທານໃນການຊັກຊ້ອມຕວດສະພາບຄວາມພ້ອມລົບຂອງການຝຶກເປັນໜ່ວຍປະຈຳປີ 2568 ນະ ສະໜາມບິນພົນ ລ.9 ໂດຍນຳກຳລັງພົນໃນອັດຕາ ພ້ອມດ້ວຍກຳລັງພົນ ແລະ ຍຸດໂທປະກອນຂອງໜ່ວຍປະກອບກຳລັງຮ່ວມດຳເນີນການຊັກຊ້ອມການຕວດສະພາບຄວາມພ້ອມລົບ ເພື່ອສະແດງໃຫ້ເຫັນເຖິງຄວາມພ້ອມທາງດ້ານກຳລັງພົນ, ຍຸດໂທປະກອນ, ຍານພາຫະນະ ແລະ ການຕິດຕໍ່ສື່ສານ. ວັນດຽວກັນນີ້ ໄດ້ດຳເນີນການຝຶກການສະແຫວງຂໍ້ຕົກລົງທາງທະຫານ ໃນການບັນຍາຍສະຫຼຸບຂັ້ນຕອນທີ 2 ວິເຄາະຜົນທາງປະຕິບັດຂອງຝ່າຍອຳນວຍການ ໃນການຝຶກປະຈຳປີ 2568 ພ້ອມທັງໄດ້ໃຫ້ຄຳແນະນຳຝ່າຍອຳນວຍການ ໃນເລື່ອງລາຍລະອຽດຂອງການພັດທະນາຜົນທາງປະຕິບັດທີ່ຈະຕ້ອງມີຄວາມປະສານສອດຄ່ອງກັບທຸກສ່ວນ ເພື່ອໃຫ້ການດຳເນີນກົນລະຍຸດເກີດປະສິດທິພາບໃນການເອົາຊະນະກຳລັງຂອງຂ້າສຶກ, ລົດຄວາມສູນເສຍຂອງຝ່າຍເຮົາ ແລະ ສາມາດປະຕິບັດການລົບໄດ້ຢ່າງຕໍ່ເນື່ອງ. ຫຼັງຈາກນັ້ນໄດ້ນຳຝ່າຍອຳນວຍການ ແລະ ຜູ້ບັງຄັບໜ່ວຍປະກອບກຳລັງດຳເນີນການຝຶກການຊັກຊ້ອມບົນພູມິປະເທດຈຳລອງຕາມກົນລະຍຸດທາງທະຫານປະຈຳປີ ພ.ສ. 2568 ໂດຍເປັນການຝຶກຕາມລຳດັບຂັ້ນການປະຕິບັດຕາມແຜນດຳເນີນກົນລະຍຸດ ແລະ ການສົ່ງກຳລັງບຳລຸງ ເພື່ອເປັນການຊັກຊ້ອມຄວາມເຂົ້າໃຈໃນຂັ້ນຕອນການປະຕິບັດທີ່ມີຄວາມກະຊັບກຳລັງຕາມຄຸນນະລັກສະນະຂອງພົນ ລ.9. ສຳລັບການຝຶກເປັນໜ່ວຍໃນຄັ້ງນີ້ເປັນໜຶ່ງໃນການຝຶກຕາມວົງຮອບປະຈຳປີຂອງກອງທັບບົກ ໂດຍໃຊ້ພື້ນທີ່ຝຶກຂອງກອງພົນທະຫານລາບທີ 9 ອຳເພີພະນົມທວນ ຈັງຫວັດການຈະນະບູລີ ຊຶ່ງນອກຈາກຈະເປັນການຝຶກເພື່ອພັດທະນາຂີດຄວາມສາມາດ ແລະ ສັກກະຍະພາບໃຫ້ກັບກຳລັງພົນແລ້ວ ຍັງເປັນການຝຶກເພື່ອຕຽມຄວາມພ້ອມໃນການຮອງຮັບການປະຕິບັດຕາມແຜນຜະເຊີນເຫດ ແນະແນວທາງການໃຊ້ກຳລັງຂອງກອງທັບບົກ ຊຶ່ງກົມທະຫານລາບທີ 29 ກອງພົນທະຫານລາບທີ 9 ເປັນໜ່ວຍທີ່ມີຄວາມພ້ອມຕໍ່ການປະຕິບັດພາລະກິດໃນທຸກມິຕິ ເມື່ອໄດ້ຮັບຄຳສັ່ງ ເພື່ອປ້ອງກັນໄພຄຸກຄາມຄວາມໝັ້ນຄົງຂອງປະເທດ ແລະ ຄວາມສະຫງົບສຸກຂອງປະຊາຊົນ. ມາຮ່ວມສະໜັບສະໜູນ Top News ນຳສະເໜີຄວາມຈິງໄດ້ແລ້ວວັນນີ້ ພຽງກົດປຸ່ມ Super Thanks ແລ້ວເລືອກຈຳນວນເງິນຕາມທີ່ຕ້ອງການໄດ້ເລີຍຄັບ. ຂອບຄຸນຄັບ.